ພໍສວດຄາວດຽວມັນກໍຂຶ້ນຕົ້ນໄດ້ເດ້ ເມືອງເກິ່ງໄດ້ເດ້. ຂຶ້ນຢ່າງໃຫຍ່ເລີຍ. ພໍ່ວ່າເຮັດຈັ່ງໃດກໍອອກ ແຕ່ວ່າມານິມິດຝັນນັ້ນ ໄອ້ໂຕທີ່ເພິ່ນໃຫ້ຕົ້ນງວດນະ ເພິ່ນບອກວ່າໃຫ້ຫຍັບລົງລ່າງ. ໂຕທີ່ມື້ນັ້ນ ໃຫ້ຫຍັບລົງລ່າງ ໂຕໃດ? ຈັກແລ້ວວ່າເພິ່ນໄປເຮັດເຮືອນ ເຮືອນເພິ່ນເຮັດບໍ່ທັນແລ້ວ ພໍ່ຊິຂຶ້ນໄປ. ມຶງຊິຂຶ້ນມາຫຍັງ ຖອຍລົງໄປຢູ່ໃຕ້ພຸ້ນ ເພິ່ນວ່າ. ມຶງຮູ້ບໍ່ລະ ເພິ່ນວ່າ. ແມ່ນຢູ່ ແຕ່ວ່າດຽວນີ້ຄືຈັ່ງເພິ່ນຮູບເຂົ້າອີ່ຫຼີມື້ນີ້. ປົກກະຕິຖ້າທ່ຽງລົງບ່າຍລົງຊິອອກເດ້. ມື້ນີ້ເຂົ້າຄົນຄີງຄົນໂດລຸກໝົດມື້ເລີຍ. ຄັບ ມັນເປັນຈັ່ງໃດ? ລາວຕ້ອງ ມາຕ້ອງ ນັ່ງເຮັດຫຍັງໃຫ້ເພິ່ນກະ ມຶງຢ່າລືມເດີ ມຶງຈຳມາໃຫ້ດີ 735 735 ຢູ່ນີ້ ມັນຊິບັງເອີນແນວໃດບໍ່? ງວດນີ້ນະ ບັງເອີນລາວປູລາວໃຫ້ 735. ບັດນີ້ພໍ່ເອງນັ້ນ ພໍ່ຊິເວົ້ານຳຕາມຄຳຝັນ ຝັນຄືນກ່ອນ. ຄັບ ຜົມກັບລູກກໍໄດ້ດອກ. ຄັບ ມັນເຮັດບໍ່ໄດ້ຢຸດຫຼາຍ ລືມໜ້າລືມຫຼັງໄປເບິດລະ. ພໍ່ນັ້ນຝັນວ່າ ໄດ້ໄປ ວ່າຊິໄປ ວ່າໝູ່ເພິ່ນມີຍາຍຈ່ອຍກັບຜູ້ໃດແດ່ ໄປ ໄປ ພາໄປເບິ່ງ ບ່າວສັກມາລຳ ລຳຢູ່ໃສ? ລຳຢູ່ບ້ານອີ່ຫຍັງດອກວ່າ ເອ ບ້ານນີ້ຄືຜົມບໍ່ເຄີຍໄດ້ຍິນ. ບັດນີ້ໄປຮອດ ວ່າບັກຫຍັງນະ ບັກໝໍຄຸກບໍ? ຄັບ ຍັງໄດ້ໂຕນເວທີລົງມາເລີຍ. ໂຕນລົງມາເອົາເງິນມາໃຫ້ພໍ່. ຄັບ ເອົາ ພໍ່ໄປຫາຊື້ຫຍັງກິນກ່ອນເດີ ວ່າຊັ້ນ. ເອົາໃຫ້ພໍ່ທີແລກ ເນຍ ມັນມາຕົງກັນກັບເລກທີ່ເຫັນມື້ນີ້ລະ ທີ່ເພິ່ນເຂົ້າມື້ນີ້ລະ. ຄັບ ແຕ່ມັນຫັ້ງເອົາມາໃຫ້ ໄອ້ ພໍ່ນັບເບິ່ງນັ້ນ ມັນມີຊອງນຳເດ້ ຊອງຂາວນຳ. ເອົາໄປຊ່ອຍງານໃຫ້ຜົມນຳເດີ ມັນວ່າ. ບັດພໍ່ເບິ່ງມັນເປັນຫຍັງ ມັນມາຂຽນໄວ້ 357. 357. ບັດເລກມື້ນີ້ມັນເປັນໃນໂຕເຈົ້າຂອງນີ້ ມັນຄືຍັງຢ້ຳໄດ້ຍິນນຳຫູຢູ່ຕະຫຼອດເວລາ. ມຶງຢ່າລືມເດີ 735 ນີ້. 357 735. ພໍ່ວ່າຈັ່ງໃດກໍອອກແທ້ໆ. ຄາວໜຶ່ງກໍວ່າ ເລກງວດນີ້ມັນໜີໄປຈາກ 35 ບໍ່ໄດ້ດອກ ພັດວ່າ. ຄັບ ມັນຊິເປັນຄົນຄີງຄົນຫົວລຸກ ມັນໄດ້ຍິນສຽງແວ່ວໆຢູ່ໃນຫູນີ້. ໂອ້ ຈຳໄດ້ແລ້ວ ເຮົາມາຕໍ່ງວດ ເລກທະບຽນລົດ 605 605. ມັນອອກລາວໄປ ແມ່ນບໍ່? ບໍ່ວ່າດອກ ບໍ່ 605. ຈັກເຂົາຈັ່ງໄດ້ຂຽນສີ່ໂຕນັ້ນ. ມັນມີຢູ່ເດ້ ພວກໜຶ່ງມາຈາກອຸທຸມພອນມື້ວານນີ້. ຄັບ ມື້ວານກໍມາຫຼາຍເດ້. ໄດ້ຊອງມາໃຫ້ ເພິ່ນວ່າເພິ່ນຖືກເລກລາວນຳ. ຄັບ ຖືກຢູ່ເລື້ອຍເພິ່ນວ່າ. ເລກລາວນະ ແຕ່ວ່າໝົດຫຼາຍເດ້ ເລກໃຫຍ່ກໍໝົດງວດລະໝື່ນກວ່າ 20,000 ວ່າ. ນັ້ນລະ ງວດນີ້ຖ້າຟັງເບິ່ງສາກ່ອນ ເພາະວ່າແຕ່ມື້ນີ້ມັນມາເປັນແຮງ. ເປັນສະລຶມສະລືແຕ່ເຊົ້າແລ້ວ ຜູ້ໃດມາກໍຄັນແຂ້ວຢາກຈະເວົ້າ. ໄດ້ຍິນນຳຫູຢູ່ຕະຫຼອດເວລານີ້ ມຶງຢ່າລືມເດີ 735 ນີ້. ຂອງປູ່ໃຫ້ເທົ່າໃດກໍ ຂອງປູ່ ເລກແວວ ອັນພໍ່ປ່ຽນຊອງເບິ່ງ ມັນເຫັນ 357. 357. ບັດນີ້ທີ່ໄດ້ຍິນແວ່ວໆໃນຫູຕັ້ງແຕ່ເຊົ້າມານີ້ ມັນ 735. ພໍດີເພິ່ນເອົາຂອງມາໃຫ້ເບິ່ງນີ້ ພໍ່ໄປຈົ່ມໆສວດໃສ່ເບິ່ງ ມັນຂຶ້ນເລກຫ້າເມືອງເກີງເລີຍນີ້. ຫ້ານະ ເຫັນແຕ່ຫ້ານັ້ນແຫຼະ. ກໍວ່າເຮັດຊ່ຳນັ້ນແຫຼະ ແນວເພິ່ນບໍ່ໄດ້ອັນນັ້ນ ໄດ້ເຮັດຫຍັງເນາະ ເພິ່ນເອົາມາໃຫ້ເບິ່ງ ກໍດີຕົວະ ເປົ່າຊ່ຳນັ້ນມັນກໍຂຶ້ນໃຫ້ເຫັນ. ເຮົາກໍບຽງເດັກ ຂຶ້ນໄວເດ້ ຄັນຂອງມັນມີລິດມີອານຸພາບນະ. ຄັບ ຂຶ້ນໄວ. ເຫັນບອກວ່າເພິ່ນຄັນມີບອກປູນສາມຫູມາເບິ່ງ ຊິສວດໃຫ້ລາວເຕັ້ນຄຸບເບິ່ງ. ພໍ່ບໍ່ເຄີຍເປັນ ມາເປັນໄດ້ສອງສາມມື້ແລ້ວ. ມື້ວານຕອນວັນພະນັ້ນ ຄັບ ຫູແວ່ວ ໄດ້ຍິນສຽງ ຂົນຄີງຂົນໂຕລຸກເລີຍ 3-4 ໂມງ ຄັບ ເວົ້າໃຫ້ອີຈຸກຟັງ ອີຈຸກ ກູເປັນ ບໍ່ແມ່ນຊິອີຫຍັງອີກແລ້ວບໍ ນີ້ມີເພິ່ນມາບອກອີກແລ້ວເດ້ ບໍ່ ວ່າລະວັງເດີ ເຂົາອິດສາເຈົ້າແຮງ ຄົນຂານອກກໍມີ ບັນດາອາຈານເຈົ້າຊິຮູ້ຕົວະ ອາຈານທາງໃດລະ ໂອ້ ນີ້ຄິດເອົາ ເຫັນກັນຢູ່ນີ້ແຫຼະ ໝ່ອງໃດທີ່ເວົ້າໄປມັນບໍ່ເໝາະສົມໃນຫູພີ່ນ້ອງ ກໍໃຫ້ຕິໃຫ້ຕຽນມາ ອາດຊິໄດ້ແກ້ໄຂໂຕເຈົ້າຂອງ ຄັບ ພໍ່ກໍວ່າພໍ່ເຮັດດ້ວຍຄວາມດີລະ ທຳດ້ວຍຄວາມດີທີ່ສຸດ ພີ່ນ້ອງຕ່າງຖິ່ນຕ່າງຈັງຫວັດມາ ບໍ່ແມ່ນແຕ່ໃນເມືອງໄທຊ້ຳ ຄັບ ຝັ່ງລາວກໍມີ ພຸ້ນປະເທດຍີ່ປຸ່ນກໍມາເດ້ ຄັບ ມາລົງລົດ ໂອ້ຍ ລົງເຄື່ອງຢູ່ອຸບົນນີ້ ມາຫຼັງຊຸມມາຈາກເຢຍລະມັນ ນັ້ນລະດີ ແຕ່ວ່າເຄສທີ່ມາລ່າສຸດມື້ເຊົ້າທີ່ຢູ່ເຮືອນຊານນີ້ ຄືຖືຂອງມາ ຖືຂອງ ຖືຂອງ ລາງມື້ລາວວ່າວັນສິນວັນພະນີ້ຊິເກັບເດ້ ຊິເກັບເຂົາສວດເດ້ ເຂົາສວດເຂົາແທງ ຖອດມື້ເຊົ້າມີຕັ້ງແຕ່ເສັ້ນດ້າຍ ດ້າຍຂາວ ຄັບ ກັບພວກຖ່ານໄຟ ພວກກະດູກນີ້ ລາວເຊື່ອເລີຍ ບາດທີນີ້ກໍມາ ລາວກໍເຮັດແລ້ວ ລາວກໍເປີດດວງເສີມດວງ ແປແຜ່ນທອງເຂົ້າໄວ້ສາມແຜ່ນ ເປົ່າສວດວິຊາໃສ່ເປົ່າໃຫ້ຫາຍກັບໝ່ອງ ໂອ້ຍ ແຮ່ງແຕ່ປຶ້ມໃຈບັກໃຫຍ່ ອູ້ ໄປເຮັດໝ່ອງອື່ນເຫັນຕັ້ງແຕ່ໜ້າຜາກເຫຼືອງເອີເຮີມາ ລາວວ່າ ມານີ້ພໍ່ເຮັດຈັ່ງໃດຄືຄັກແທ້ ເພິ່ນ ເພິ່ນຮູ້ໃນຄິງໄວ້ເລີຍວ່າອອກ ເພິ່ນວ່າເພິ່ນຮູ້ໃນໂຕເພິ່ນ ຄັບ ມື້ລາວຮູ້ແຕ່ເຊົ້າລະ ລາວມາຍົກຖ້ວຍດອກໄມ້ໃຫ້ ມັນສັ່ນແລ້ວ ບາດນີ້ມັນປວດແລ່ນລົງມາຂານີ້ ຄັບ ຄືມັນຊິຢ້ານລາວວ່າ ມັນຫຼີກ ເອີ ແລ່ນ ນັ້ນແຫຼະ ມາຈາກໃສ ກຸງເທບ ກຸງເທບ ລາວທຳງານໃນພວກຄົນຕ່າງປະເທດນະ ມັນຄືແບບ ຄົນເຮັດງານນຳກັນ ເຂົາຊິແບບ ໃສວ່າມຶງເບັນ ມຶງເຈັບແຂ້ງປວດຂານະ ມຶງເຊົາແລ້ວບໍ່? ຄັບ ເພິ່ນວ່າເພິ່ນໄດ້ຄືຫວາຍຫັ້ນລະ ຍາວຈັກຂາວ່າ ເພິ່ນເດມາໃສ່ຂາພໍ່ມຶງນີ້ ເພິ່ນຈ້ຳສາມເທື່ອຈົນເຈົ້າຂອງສະດຸ້ງຂຶ້ນ ຕື່ນມາມື້ເຊົ້າພັດເບົາເວີນເດ້ລະ ຄັບ ພັດບໍ່ມຶນ ບໍ່ ໂອ້ຍ ແມ່ນເຂົາໄດ້ຢູ່ຕົວນີ້ວ່າ ອັນຕົວນີ້ມັນກໍໃນນິມິດຝັນນ້ອງເນາະ ຄັບຜົມ ກໍຈັກມັນຊິເປັນຈິງບໍ່ເປັນຈິງ ຫັ້ນລະ ບໍ່ວ່າແຕ່ພີ່ນ້ອງ FC ຢູ່ຕ່າງຖິ່ນຕ່າງຈັງຫວັດກໍດີ ຊຸມື້ມັນຕັ້ງແຕ່ຄຳເວົ້າຄຳຈາ ຄົນເວົ້າສ່ຳໜຶ່ງກໍໄປສ່ຳໜຶ່ງ ຄັບ ຖ້າບໍ່ໄດ້ຍິນກັບປາກກັບຄຳ ພໍ່ແມວເອງ ຫຼືວ່າອາຈານແມວ ກໍຢ່າທັນໄປຫຼົງເຊື່ອເຂົາເດີ ຄັບ ອາຈານແມວກໍຢູ່ດີກິນດີຢູ່ຄືເກົ່ານັ້ນລະ ບໍ່ຖິ້ມພີ່ນ້ອງຈັກຄົນ ຄັບ ຕ່າງຖິ່ນຕ່າງຈັງຫວັດມາ ກໍຊ່ອຍພີ່ນ້ອງໄດ້ຟັກຟື້ນຂຶ້ນມາ ໄປທຳມາຫາກິນຄືເກົ່າ ນອກຈາກວ່າມື້ໃດມັນເມື່ອຍອີ່ຫຼີ ພີ່ນ້ອງມາຫຼາຍກໍໃຫ້ນັ່ງລໍ ນັ້ນນະ ແຕ່ວ່າຖ້າດີຢາກໃຫ້ມາຫາຢູ່ບ້ານ ກໍຢາກໃຫ້ມາຢູ່ບ້ານ ໃຫ້ໄປເຮັດທາງອາກາດເນາະ ທາງອາກາດມັນຊິເຮັດຈັ່ງໃດ ບາງຄົນກໍວ່າຊິມາເບິ່ງດວງທາງໂທລະສັບ ໃຫ້ເປົ່າໃຫ້ນຳແດ່ ເອົາ ເປົ່າໄປທາງໂທລະສັບ ມັນຊິໄປຖືກຂາຜູ້ໃດເນາະ ແລ້ວຜູ້ໃດຊິວິເສດວິໂສແທ້ ຊິເລັງໄປແມ່ນແທ້ ເຈົ້າຢູ່ກຸງເທບພຸ້ນ ມັນຊິໄປຕົກຖືກໃຜນະ ມື້ວານນີ້ມາແຕ່ໄກ ມາແຕ່ອຳເພີກຸມພະວາປີ ວຽງຈັນ ຄັບ ອາຍຸ 60 ປີ ມາຮອດນີ້ປະມານເກືອບທ່ຽງ ຄັບ ອອກບ້ານ 6 ໂມງເຊົ້າ ຂັບລົດເກັ່ງແທ້ຫວາຍ ແຊງຊ້າຍແຊງຂວາມາເລີຍລາວວ່າ ຢາກມາແຮງ ເພາະວ່າຕິດຕາມມາຕະຫຼອດຊ່ອງຂອງບ່າວສັກນັ້ນແຫຼະ ຄັບ ຢາກມາ ຢາກມາ ມື້ໃດກໍຕະເປີດເບິ່ງ ມາຮອດມາເຖິງແລ້ວມັນເປັນຈັ່ງໃດ ກໍຄືບໍ່ຄືໃນເບິ່ງໃນຫັ້ນເດ້ລະ ເບິ່ງໃນຫັ້ນກໍຄືເຖົ້າແທ້ ເອົາ ຜົມຫາລາງມື້ມັນປ່ຽນສີໄດ້ຄືກະປອມນີ້ຕົວະ ໂອ້ຍ ຈະແມ່ນ ມາແລ້ວຄັບ ອັນນີ້ເດີ ໃຫ້ພີ່ນ້ອງເບິ່ງເອົາ ເນີ້ຍ ບໍ່ຫຼາຍໂຕ ຄັບ ມື້ນີ້ເດ້ ຕັ້ງແຕ່ເຊົ້ານີ້ມາ ປູເປັນຫຍັງມື້ນີ້ຈັ່ງບັງເອີນນີ້ເຂົ້າຢູ່ຕະຫຼອດເລີຍ ແມ່ນ ນີ້ຢູ່ບ້ານຄືກັນ ຂົນຄີງຂົນຫົວລຸກຢູ່ບໍ່ເຊົາເລີຍ ຜູ້ໃດເຂົ້າໄປບໍ່ທັນນັ່ງກະທ້ວງໄປແລ້ວກະມີ. ນີ້ ບັດນີ້ເພິ່ນກະຊິບໃສ່ຫູຢູ່ຕະຫຼອດນີ້. ຄັບ. ມຶງຢ່າລືມເດີ 735. ແຕ່ວ່າໂຕທີ່ຕົ້ນງວດນັ້ນ ເພິ່ນບອກວ່າໃຫ້ຫຍັບລົງລ່າງ. ແລ້ວມັນຊິມາໂຕນີ້ອີ່ຫຼີບໍ່ງວດນີ້? ຄັບ. ແຕ່ວ່າກໍໃຫ້ພີ່ນ້ອງພິຈາລະນາກັນເບິ່ງສາກ່ອນ. ມັກກໍຊື້ ບໍ່ມັກກໍບໍ່ຕ້ອງຊື້ ບໍ່ເປັນຫຍັງ ເພາະວ່າມັນຍັງຫຼາຍມື້ຢູ່ເນາະ. ຄັບຜົມ. ເພາະວ່າຊິພະຍາຍາມແຫຼະ ເພາະວ່າມາມື້ສອງມື້ມານີ້ ມັນໃນຕົນໃນໂຕ ໃນຈິດໃນໃຈພໍ່ ມັນເລີ່ມ ມັນເປັນຈັ່ງໃດບອກບໍ່ຖືກ. ມັນສະຫວ່າງສະຫວ່າງອອກແຮງອີ່ຫຼີ. ບັດນີ້ມັນກໍເປັນໃນໂຕນີ້ລະ ຄືມີຄົນມາກະຊິບຢູ່ຕັ້ງແຕ່ເຊົ້າພຸ້ນ ຈົນປານນີ້. ມຶງຢ່າລືມເດີ 735 735 ຢູ່ນີ້. ເລກງວດນີ້ພໍ່ຫານຫຼິ້ນວ່າຈັ່ງໃດກໍບໍ່ໄປສູງ. ມີສູນບໍ່ພໍ່? ຮະ? ຄິດວ່າມັນກໍຈະມີສູນບໍ່? ງວດນີ້ນະ ມັນຊິມີລອງໆ 0 ລອງສູນ ມັນບໍ່ຮ້າຍນະ ກໍຊິວ່າ ພໍໄດ້ຍິນແຕ່ຢ້ຳຢູ່ນີ້ແຫຼະ. ແຕ່ວ່າມັນຊິລອງສູນລົງມານັ້ນລະ ອາດຊິດຶງລົງເປັນລ່າງ. ງວດນີ້ໃຫ້ເບິ່ງອີກສາກ່ອນ. ຄັບ. ຊິພະຍາຍາມຂໍປູ່ໃຫ້ເພິ່ນຈັດໃຫ້ ມັນຢູ່ລ່າງຄືລ່າງ ບົນຄືບົນ. ຄັບ. ບໍ່ຕ້ອງຢ້ານ ເພາະວ່າບອກມາຢູ່ປະຈຳ. ເລກຢູ່ນີ້ບໍ່ແມ່ນເລກຄຳນວນ ບໍ່ແມ່ນເລກເກນ. ຄັບ. ບໍ່ແມ່ນວ່າເກົ້າຄູ່ 10 ຄູ່ແບບນັ້ນ ພໍ່ບໍ່ເອົາ. ຄັບ. ແມ່ນປູ່ໄປບອກໄດ້ກໍບໍ່ເອົາ. ຄັບ. ຢ່າວ່າຝືນເດີປູ່ ຜູ້ຂ້າເອງບໍ່ມັກເດ້. ຄືໂຕດຽວລ່າງບົນແທ້ນີ້ພໍ. ຢ່າງເກັ່ງກໍໃຫ້ຊື້ແຕ້ມຂຶ້ນແຕ້ມເອົາ. ແຄ່ນັ້ນເອງ. ຄັບ. ງວດນີ້ພໍ່ເອງເປັນໃນໂຕ ພໍ່ຄິດວ່າພີ່ນ້ອງຄົງຊິໄດ້ເງິນໃຊ້. ມັນຈໍ້ລົງໄຮ່ລົງນາແລ້ວ ພໍ່ຊິຂໍປູ່ ໃຫ້ພີ່ນ້ອງໄດ້ຊື້ຫວ່ານຊື້ຢາ ຊື້ປຸຍຊື້ປານ ໃສ່ເຂົ້າໃສ່ນ້ຳ. ປຸຍກໍແພງໂດຍປູ່. ຄັບ. ເອົາ ໃຫ້ພີ່ນ້ອງເບິ່ງກ່ອນ ມັນກໍຍັງຫຼາຍມື້ຫຼາຍເວັນຢູ່ເນາະ. ເພື່ອນບ້ານບໍ່ພໍ່ນະ? ກໍຄັນມາເພື່ອນບ້ານກໍລອງເບິ່ງເດີ. ຄັບ. ມື້ວານຫຼືມື້ໃດນີ້ ພໍ່ກໍບອກວ່າ ໃຫ້ຫຼິ້ນເອົາ 3 ກັບ 6 ໃຫ້ຊື້ຕັ້ງແຕ່ 61 62 ຮອດ 63. ຄັບ. ເລກມັນອອກ 62 ຫຼື 26 ນີ້. 26. ວານນີ້. ຄັບ. ເຖົ້າພໍ່ບົວເພິ່ນໄດ້ 50 ພຸ້ນຫວາ. ໂອ້ ຄັບ. ໄອ້ຍາຍແຫ້ງເຂົາກໍໄດ້ 20. ຄັບ. ກັບອີພິນກໍໄດ້ 20.